ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଇ ଗାଁରେ ପ୍ରତ୍ୟେକ ଶନିବାର ଦିନ ଶନି ପୂଜା ହେସି। ଶନି ପୂଜା କେନ୍ତା ଭାବରେ କରବାର କଥା? ଶନି ପୂଜାରେ ମୁଖ୍ୟ ଜିନିଷଟା କେନ୍ଟା ଜାଣିଛ? ଭଗବାନକୁ ତ ସବୁ ସେମାନେ ଦେଇଛନ୍, ନଡ଼ିଆ, ଅଗରବତୀ, ସବୁ ଭଗବାନକେ ବନାଲାଟା। କିନ୍ତୁ କେନ୍ ଜିନିଷଟା ଆମେ ଭଗବାନକେ ଦେଲେ ଭଗବାନ ଶୁଣସନ୍? ପୂଜିବି ଚରଣ ତୁମରି, ତୁମରି ସବୁ ତୁମରି ପ୍ରସାଦ, ଯାହା ପରସାଦ ତାହାକୁ ସମର୍ପିଲେ ହେବ ସିନା ଅପରାଧ। ଭଗବାନଙ୍କର ତ ସୃଷ୍ଟି କଲା ଜିନିଷ ସବୁ ଏ ପୁତା। ଆର୍ ତାର ଜିନିଷ ଭଗବାନକେ ଦେବୁ ବେଲେ କାଁଟା? ଶୁଣ ସୁଜନେ ଦେଇ ମନ। ମନ। ହେ ଶୁଣ ସୁଜନେ ମୋ ଦେଇ ମନ ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନେ ଦେଇ ମନ। ଆଗ ତ୍ରେତୟାରେ ରାମ ସେତୁ କଲେ ନିର୍ମାଣ। ସେ ସେତୁକୁ ଜଗିଥିଲେ ସେ ହନୁମାନ। ଆଗ ତ୍ରେତୟାରେ ରାମ ସେତୁ କଲେ ନିର୍ମାଣ। ଆଉ ସେତୁକୁ ଜଗିଥିଲେ ସେ ହନୁମାନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ରାମାୟଣ ରସ କଥା କର ହିଁ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ଖୋଲି କହୁଛି ମୁଇଁ ପୁରାଣର। ସୀତାଙ୍କୁ ଆନବା ପାଇଁ ଯେତେବେଳେ ରାମ ସେତୁ ନିର୍ମାଣ କଲେ, ସୀତାଙ୍କୁ ଘରକେ ଆନଲେ, ତାପରେ ସେ ସେତୁକୁ ଜଗିକ ରହିଥିଲେ ଦିନେ ବୀର ହନୁମାନ ଅଞ୍ଜନାର ସୁତ। ତ ସମସ୍ତେ ଜାଣିଥିଲେ ଯେ ହନୁମାନ ଅଜୟ, ଅମର, ଚିରଞ୍ଜୀବୀ। ତ ସେଇ ସମୟରେ ସୂର୍ଯ୍ୟପୁତ୍ର ଶନିଙ୍କୁ ଗର୍ବ ହେଲା। ହନୁମାନଙ୍କର ସତେ କାଣା ଏତେ ଶକ୍ତି? ମୁଇଁ ଟିକେ ଯାଏସି ତାର ପାସ୍କେ। ହଏ ଗୋ। ଆଗୋ ସୂର୍ଯ୍ୟପୁତ୍ର ଶନି ଆସି କଲେ ବିବାଦ। ଆର୍ ଯୁଦ୍ଧ କରେ ମୋହ ସଙ୍ଗେ ଅଞ୍ଜନା ସୁତ। ଆଗୋ ସୂର୍ଯ୍ୟପୁତ୍ର ଶନି ଆସି କଲେ ବିବାଦ। ଆର୍ ଯୁଦ୍ଧ କର ମୋହ ସଙ୍ଗେ ଅଞ୍ଜନା ସୁତ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ରାମାୟଣ ରସ କଥା କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ଖୋଲି କହୁଛି ପୁରାଣର। ଦିନେ ଅଞ୍ଜନାର ସୁତ ହନୁମାନ ରାମ ସେତୁ ପାଶେ ବସିକରି ରାମଚନ୍ଦ୍ରଙ୍କର ଧ୍ୟାନରେ ମଗ୍ନ ହେଇଛନ୍। ଇଟା ହନୁମାନ। ହନୁମାନ। ହଁ। ତ ସୂର୍ଯ୍ୟଙ୍କର ପୁତ୍ର ହେଲେ ଶନିଦେବ। ଶନି କଲିଆ ମୁହାଁ ଶନି ଆସିଲେ। ଏ କଲିଆ ମୁହାଁ ଶନି, ଏ ଲୁ ବେଟା। ଶନି ଦେବ ଆସିକରି, ସୂର୍ଯ୍ୟପୁତ୍ର ଶନି ହନୁମାନକୁ କହୁଛନ୍ କି ତମକୁ ସମସ୍ତେ କହୁଛନ୍ ଯେ ଅଜୟ, ଅମର, ଶକ୍ତିଶାଳୀ। ମହାବୀର ବିକ୍ରମ ବଜରଙ୍ଗୀ ବଳ, ତମର କେତେ ତାକତ ଅଛି? ତମର ଯଦି ସତରେ ଯଦି ତାକତ ଅଛି, ମୋର ସଙ୍ଗେ ଟିକେ ଯୁଦ୍ଧ କର ବୋଇଲେ। ଚାଲ ତ। ତ ହନୁମାନ ମନା କରୁଛନ୍ ଶନିଦେବକୁ, ମାଇଲିଆ ମାହିଲିଆ ବାବୁ, ତୁଇ ମୋର ସଙ୍ଗେ ଯୁଦ୍ଧ ନାଇଁ କର। ତ ବାର ବାର ବାରମ୍ବାର ଶନିଦେବ ଯେତେବେଳେ ହନୁମାନକୁ କହିଲେ, ହନୁମାନ କ୍ରୋଧ ହେଇଗଲେ। ଆଉ ହନୁମାନଙ୍କର ଲାଞ୍ଜ ଦେଖିଛ? ଲାଞ୍ଜରେ ଏନ୍ତା ଶନିଦେବକୁ ଏନ୍ତା ମାରିଦେଲେ। ଯେତେବେଳେ ଲାଞ୍ଜରେ ମାରି ଦେଇଛନ୍ ଶନିଦେବ, ଙ୍କୁ ହନୁମାନ, ଶନିଦେବ ଦେହ ସାରା ସବୁ ଘା ହେଇଗଲା। ତ ହଁ, ଘା ଯେତେବେଲେ ହେଇଯାଇଛେ, ଶନିଦେବଙ୍କର ଗର୍ବ ଚୂନା ହେଇଗଲା। ତମ ଠାରୁ ଆଉ ଶକ୍ତିମାନ ଇ ପୃଥିବୀରେ କିଏ ନାଇନ, ମତେ କ୍ଷମା କର ପ୍ରଭୁ। ଇତେ ଯେନ୍ ଯନ୍ତ୍ରଣା ମୁଇଁ ଭୋଗ କରୁଛେଁ, ଇ ଭୋଗରୁ ମୁଇଁ କେନ୍ତା ମୁକ୍ତି ପାଏମି? ଭଗବାନଙ୍କୁ ଯଦି କ୍ଷମା ଅର୍ଚ୍ଚନା କର୍ମା, ନିହାତି ଭାବରେ ଭଗବାନ କ୍ଷମା କରବେ। କ୍ଷମା କରବେ। ତ ହନୁମାନ କ୍ଷମା କଲେ ଶନିଦେବକୁ। ହଁ, ହଁ। ଘାକେ କେନ୍ତା କରି ଇ ଯନ୍ତ୍ରଣାରୁ ତମେ ମୁକ୍ତି ପାଇବ ବୋଲିକରି ଉପାୟ କଲେ। ଆଗୋ ରାଶି ତେଲ ଆଣି ଦେଲେ ସେ ହନୁମାନ, ଆର୍ ଯନ୍ତ୍ରଣାରୁ ମୁକ୍ତ ହେଲେ ଶୁଣ ସୁଜନ। ଇ ଘାକେ ଶୁଖାବା ପାଇଁ ହନୁମାନ କାଣା କଲେ? କାଣା କଲେ? ସର୍ବପ୍ରଥମେ ରାଶି ତେଲ ଆଣି ଦେଇଥିଲେ ଶନିଦେବ। ଶନିଦେବକେ ଦେଲେ। ସେଇ ଶନିଦେବ ରାଶି ତେଲକୁ ତାଙ୍କର ଘାରେ ଲଗେଇ କରି ଯନ୍ତ୍ରଣାରୁ ମୁକ୍ତ ହେଲେ। ତେଣୁ କରି କରି ଶନିଦେବଙ୍କର ପୂଜାରେ ଆମେ ଯାହା ଦଉଁ ଅବା ନାଇଁ ଦଉଁ, ଶନିଦେବଙ୍କର ପୂଜାରେ ରାଶି ତେଲ ଦେଲେ ଶନିଦେବ ତାଙ୍କର ଥଣ୍ଡା ହେସି ତାଙ୍କର ଦେହଟା। ହଁ, କି ଦେବୀ ପୂଜିବି ପୟର, ନିଜର ମନକୁ ସମର୍ପଣ କଲେ ଯାଇକରି ଭଗବାନ ଶୁଣବେ। ଆଉ ଭଗବାନକୁ ନଡ଼ିଆ, ଅଗରବତୀ, ସିନ୍ଦୁର, ଚନ୍ଦନ ଯେତେ ଦେଲେ ବି ସେମାନେ ଶୁଣବାର ଲୋକ ନୁହେଁ। ବୁଝିପାରୁଛ? ଆଗୋ ରାଶି ତେଲ ଆଣି ଦେଲେ ସେ ହନୁମାନ। ସେ ହନୁମାନ। ଆର୍ ଯନ୍ତ୍ରଣାରୁ ମୁକ୍ତ ହେଲେ ଶୁଣ ସୁଜନ। ଶୁଣ ସୁଜନ। ହଁ। ରାମ ଭଗବାନ ଜଳରେ ଦେହ ତ୍ୟାଗ କରିଥିଲେ। ତାଙ୍କର ଯେତେବେଳେ ସମସ୍ତେ ସପରିବାର ମରିଗଲେ, ସୀତା ଯେତେବେଳେ ଦେହ ତ୍ୟାଗ ସରଜୁ ନଦୀରେ। ରାମଚନ୍ଦ୍ର ଯାଇକରି ସରଜୁ ନଦୀ କୂଳରେ ଦେହ ତ୍ୟାଗ କରିଥିଲେ। ଯେ ଅସମ୍ଭବ କଥା, ଭଗବାନ ରାମଚନ୍ଦ୍ର ଦେହ ତ୍ୟାଗ ଏଖା ନାଇଁ କରବା। ଆରେ ପେନ୍‌କେ ସମଲେ ଯେ ତ ନାଇଁ ଆସି ନା, ହଁ, ହେବାର ତ ବୁଲଲେ କି କେଶ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ରାମାୟଣ ରସ କଥା କର ହିଁ କର ଶ୍ରବଣ। ସୁଜନ ହୋ, ଶୁଣ ସୁଜନେ ଦେଇ ମନ। ପୁରାଣ ହୋ, ଖୋଲି କହୁଛି ପୁରାଣର। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ। ତ୍ରେତୟା ଯୁଗରେ ତମର ଲାଗି ମୁଇଁ କାଣା ନାଇଁ କରି କହ ତ? କାଣା ନାଇଁ କଲି? ମୋର୍ ସ୍ୱାମୀ ଏକା ବନବାସକେ ଯିବେ କେଁ ବୋଲିକରି ତମର ସଙ୍ଗତରେ ମୁଇଁ, ତମର ସଙ୍ଗେ ମୁଇଁ ବନବାସ ଓ ସୀତା ରୂପରେ ତୁମେ ମୋର୍ ସାଙ୍ଗରେ ଯାଇଥିଲ? ତୁମର ସଙ୍ଗେ ସାହାଯ୍ୟ ହେବା ପାଇଁ ଯାଇଥିଲି। ଭାଗ୍ୟର ଲିଖନ କେ କରିବ ଆନ, ସେଇ ଲଙ୍କପତି ରାବଣ ମତେ ଚୋରି କରି କରି ନେଇଗଲା। ନେଇଗଲେ। ତୁମେ ଫେର ମତେ ସେତୁ ବନ୍ଧ ବାନ୍ଧି କରି ଆଣିଗଲ। ଆଣିଗଲେ ହେଲେ କାଇଁ କରବ ପିଲା? ଆଣିଗଲେ। ନିଜ ସ୍ୱାମୀକେ, ନିଜ ସ୍ତ୍ରୀକେ ପରର କଥା ମାନିକରି ମତେ ଅଗ୍ନିରେ ଜାଲି କରି ଆଣିଛେ। ଆଜି ଇ ପବିତ୍ର ଗାଁରେ ତୁମେ ଦେଖିଥିବ, ମକା ମାନେ ଖାଉଥିଲେ ସମସ୍ତେ। ହଁ, ହଁ। ମକାକେ କିଏ ପୁଡ଼େଇ କରି ଖାଏଲା? ନାଇଁ, ନାଇଁ, ସବୁ କମ୍ପାନୀ ଏବେ ସିଷ୍ଟମ କରିଦେଲା। ଆଜିକାଲି ଜହ୍ନାକେ ନାଇଁ ପୁଡ଼ାବାର, ତୁମେ ନିଜ ସ୍ତ୍ରୀକେ ପୁଡ଼େଇ କରି ଆଣିଥିଲ। ତୁମେ କମ୍ ପିଲା? ଅଗ୍ନି ପରୀକ୍ଷା ଦେଇ କରି? ହଁ। ନାଇଁ ଗୋ ଧନ, ଅଗ୍ନି ଦେବତା ପାଖରେ ତୁମକୁ ଲୁଚେଇ ଦେଇଥିଲି, କେବଳ ତୁମର ପ୍ରତିମା। ତ୍ରେତୟା ଯୁଗରେ ସୀତାଙ୍କୁ ଅଗ୍ନି ପରୀକ୍ଷା ଦେଲେ ବୋଲି। ହଁ। ମନ ଭିତରେ କାଁ ଗୋଟେ ଠୁକ୍ ଠୁକ୍ ଥିବା ବୋଲେ ଯାହା ଟିକେ। ଏତେ ଅବିଶ୍ୱାସ ନିଜର ପତ୍ନୀକୁ। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ, ତୁମର ଧୀବର ଧୋଇଲା ପାଦ। ରାମ। ଆର୍ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ଆର୍ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ତ୍ରେତୟା ଯୁଗରେ ଯେନ୍ତା ଅଗ୍ନି ପରୀକ୍ଷା ମତେ ଦେଇଥିଲେ, ଆଜି ଠିକ୍ ସେନ୍ତା ଇ କୁଞ୍ଜବନରେ ମୋର୍ ଘରେ ତମକୁ ପରୀକ୍ଷା ଦେବା। ପରୀକ୍ଷା କରବାର ପଡ଼ବା। ଆମର ବାପା କହିଲେ ବ୍ରହ୍ମ ତିନି ଭାଗ ଥିଲା। ତିନି ଭାଗ ନୁହେଁ, ସେ ଚାରି ଭାଗ ବ୍ରହ୍ମ ଥିଲା। ଏମିତି ତ ବ୍ରହ୍ମକୁ ବେନି ଭାଗ କଲେ, ଅର୍ଦ୍ଧେକ ବ୍ରହ୍ମାଣ୍ଡ ରଖିଲେ, ଦୁଇ ଭାଗ କଲେ। ଚାରି ଭାଗରେ ବିଭକ୍ତ ହେଲା। ଏଇଟା ପୁରାଣ, ଏ ବ୍ରହ୍ମ ବୈବର୍ତ୍ତ ପୁରାଣର କଥା। ଚାରି ଭାଗରେ ବିଭକ୍ତ ହେଲା, ତିନି ଭାଗଟା ସ୍ଖଳିତ ହେଲା, ଗୁଟେ ଭାଗଟା ରହିଗଲା ନିରାକାରଙ୍କ ପାଖରେ। ତିନି ଭାଗର ଗୁଟେ ଭାଗରେ ଜନ୍ମ ହେଲେ ଦେବଗଣ, ଆଉ ଗୁଟେ ଭାଗରେ ଜନ୍ମ ହେଲେ ପିତୃଗଣ, ଆଉ ଗୁଟେ ଭାଗରେ ଜନ୍ମ ହେଲେ ମନୁଷ୍ୟ, ଆଉ ଗୁଟେ ଭାଗ ବ୍ରହ୍ମ ନିଜେ ନିରାକାର ପୁରୁଷଙ୍କର ଦେହରେ ଲୀନ ହେଇଗଲା। ଚାରି ଭାଗ ହେଇଥିଲା ବାପା ବ୍ରହ୍ମ। ତ ତ୍ରେତୟା ଯୁଗରେ ଯେନ୍ତା ଅଗ୍ନି ପରୀକ୍ଷା ଦେଇକରି ମତେ ଆଣିଥିଲେ ପ୍ରଭୁ ରାମଚନ୍ଦ୍ର, ଠିକ ସେନ୍ତା ଆଜି ଇ ଜାଗାରେ ତମକୁ ପରୀକ୍ଷା କରବାକେ ପଡବା। ପରୀକ୍ଷା କରବା ଲାଗି ପଡବା। ହଁ, ମୋର ପ୍ରଶ୍ନର କିଛିଟା ପ୍ରଶ୍ନର ଉତ୍ତର ଦେବ ବୋଇଲେ ପିଲାକୁ ଘରକେ ନିହାତି ଭାବରେ ଡାକମା। କାଏଁ ବୋଲୁଛ ବନି? ବାବୁ ଗୋ। ମାଇ ଗୋ। ହଏ ଗୋ ସୁରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ଅଛି। ନାଇଁ ନ। ଅଛି ଗୋ। ନାଇଁ ନ ତ? ଅଛି ଗୋ। ଇ ଆମର ଗାଁ ଲୋକେ ଜାନଲେ ମତେ ପିଲା ଗୋ କେତେ କରବେ ହିନିମାନ। ହଏ ଗୋ ସୁରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ଅଛି। ହଏ ଗୋ ସୁରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ହଏ ହୋ। ସୁରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ଗାଁ ଲୋକ୍ ଜାନଲେ ମତେ, ବାବୁ ଗୋ, ବାବୁ ଗୋ, କେତେ କରବେ ହିନିମାନ। ପରା ଲୋକ୍ ଜାନଲେ ମତେ, କେତେ କରବେ ହିନିମାନ। ହଏ ଗୋ ସୁରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ହଏ ଗୋ ସୁରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ମୁଇଁ କେନ୍ତା ଆମର ମକର ଆଜି ଫେର୍ ଥରେ ଆସଲେ ରେ ବୋଲୁଛେ। আগন্তুরাজবহু লক্ষ্মী সকলার সিদ্ধি। আর্বাশ্চরণং দুষ্ট বিনাশ হেতু। হরিদদ্য গোবিন্দং চরণারবিন্দম। ବୋଲୋ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ଦାଦାମାନେ କଳାରେ ସମ୍ମାନ ରକ୍ଷା କରି କରି କମିଟି ସଦସ୍ୟ ବୃନ୍ଦମାନେ ମାଳା ସହିତ କିଛି ଟଙ୍କା ଅର୍ପଣ। ଏବଂ କୈଳାସ ସାହୁ, ସ୍ୱପ୍ନା ସାହୁ, ସାହୁ ପରିବାରଙ୍କର ମଙ୍ଗଳ ହଉ ଦେଖବାର। କୈଳାସ ସାହୁ ଆଉ ସ୍ୱପ୍ନା ସାହୁ ସେହି ବାଳକ ବାଳିକାଙ୍କୁ ଗଣେଶ ସରସ୍ୱତୀ ବିଦ୍ୟା ଭଣ୍ଡାରେ ପରିପୂର୍ଣ୍ଣ କରି ବଡ଼ ହେଲେ କୌଣସି ଚାକିରି ବାକିରି ଲଗେଇ ଦିଅନ୍ତୁ ବୋଲନ୍ ଦେଖବାର। ହରି ବୋଲ। ହରି ବୋଲ। ତ ଆମର କମିଟିର ଆଜ୍ଞାଙ୍କର ଦୁଇଟା ପ୍ରଶ୍ନ ବୁଝାମା, ଆଉ ଆଗ ପିଲାକେ ପଚରାମା। ସେ ଫଟୋ, ଫଟୋ। ଗୁଟେ ହେଲା ଶନି ପୂଜାର କଥା, ଆଉ ଗୁଟେ ହେଲା ଶିବ ମନ୍ଦିରେ କିଏ ମାଂସ ଚଢ଼େ। ଆଗ ପିଲାକେ ମୁଇଁ ପଚରାସି। ଇ ଆମର ଗାଁ ଲୋକେ ଜାନଲେ ମତେ, ବାବୁ ଗୋ କେତେ କରବେ ହିନିମାନ। ହଏ ଗୋ ସୁରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ଅଛି। ନାଇଁ ନ ତ? ଏ ସୁରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ହଏ ଗୋ କୃଷ୍ଣଚନ୍ଦ୍ର ବୋଲି କରି ଆମକୁ ତୁମେ ଠକୁଅଛ। ନାଇଁ ଠକବାର, ନାଇଁ ଠକବାର। ଠକୁଛ? ନାଇଁ ଠକବାର ଗୋ। ଆଗର ସରପଞ୍ଚଙ୍କର କଥା ଗୋ କାଏଁ ଯେ ନାଇଁ କହୁଛ? ଆଗ କୃଷ୍ଣଚନ୍ଦ୍ର ବୋଲି କରି ଆମକୁ ତୁମେ ଠକୁଅଛ। ଏ ଧନୁର୍ଦ୍ଧ, ଏ ଧନୁର୍ଜ। ଆର ସରପଞ୍ଚଙ୍କର କଥା ଗୋ କାଏଁ ଯେ ନାଇଁ କହୁଛ? ଆରେ କହ ଜଲଦି ରଙ୍ଗ ହଳଦୀ ଜନ ଯିବାଟା ନ ପନ, ଏ। କହ ଜଲଦି ରଙ୍ଗ ହଳଦୀ ଜନ ଯିବାଟା ନ ପନ। ହଏ ଗୋ ସୁରୂପିଲା ଶ୍ୟାମ ଘନ, ତୋ ଠାନେ ନାଇଁ ନ ମନ। ଅଛି। ଅଛି। ହଏ ଗୋ ସୁରପିଲା, ହଏ ଗୋ ନନ୍ଦର ବଲା, ହଏ ଗୋ ସୁରପିଲା ସେ ମଗନ ତୋ ଠାନେ ନାଇଁ ନ ମନ। ଏ ସିଡ଼ି ରିଡ଼ି ଗନ୍ଧଲା ରେ ବୁଢ଼ୀ, ପେନ୍ କେ ପୁଣକା ଉତରଲା। ମୋର ହାତେ ଢିଲା। ହଏ ଗୋ ସୁରପିଲା ଶ୍ୟାମ ଘନ ତୋ ଠାନେ ନାଇଁ ନ ମନ। ଧୀରେ ଧୀରେ। ଆମର ଯେନ୍ ବୟୋଜ୍ୟେଷ୍ଠ ଦାଦା, ତାଙ୍କର ଜୀବନରେ କେବେ ବି କାହାକେ ପ୍ରାଇଜ୍ ନାଇଁ ଦେଇਥੇ। ଆଜି ଖୁସି ହେଇକରି ଦୂତୀ ଲଗେ ଯେନ୍ ନାରୀ ଶିକ୍ଷା କଥା କହେଲା ଆଉ ତାରୁ 100 ଟଙ୍କା ପୁରସ୍କାର ହିସାବରେ ଦେଇଛନ୍। ଇଟା 100 ଟଙ୍କା ନାଇଁ ସେ, ଯଦି 100 ଟଙ୍କା ଦେଇଛନ୍, ଇଟା 100 ଲକ୍ଷ ସଙ୍ଗେ ସମାନ କଥା ବୋଇଲେ ସେ ସମ୍ମାନ ରକ୍ଷା କରି କରି ଦେଇଛନ୍। ତାଙ୍କୁ ସେହି ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ସଦା ସର୍ବଦା ଛତ୍ର ଆଡ଼ିକ ରଖିଥାନ୍ତୁ। ବୋଲ ଆନନ୍ଦେ ଏକବାର। ଇହାଦେ ବସି ପଡ଼, ଏଛେନ୍ ରସ ଝରବା। ଭାଗବ ବେଲେ ଆମର ଡଣ ବନ୍ଦି ହେ, ଆଜ୍ଞା ମାନେ। ବସ, ବସ। ବସ, ବସ, ସମସ୍ତେ। ଆଉ କେବଳ ଅଧା ଘଣ୍ଟା ଜୁଗି ଦିଅ। ଆରୁ ଯାହାକେ ଜରୁରୀ ଅଛେ ରଖିଦିଜେ। ରସ ପଞ୍ଚକ ବୋଲିକରି ପାଞ୍ଚଟା ଅକ୍ଷର। ହଁ, ହଁ। ଇ ପାଞ୍ଚଟା ଅକ୍ଷର ମତେ ବୁଝେଇ କରି କହ। ରସ ପଞ୍ଚକ। ହଁ। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି, ରସବତୀ ଗୋ ଧନ ରଖିଛୁ ଯୌବନ ସଞ୍ଚି। ସଞ୍ଚି ରଖିଥିଲା ଧନ ଫିଟାଇ ମନେ ବିକୁଞ୍ଚି। ସଞ୍ଚି ରଖିଥିଲା ଧନ ଫିଟାଇ ମନେ ବିକୁଞ୍ଚି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ଆଗୋ ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲି ଗୋ ମାଇ ଗୋ, ଶ୍ରୀମତୀ ଆସିବେ ବୋଲି। ସରିଗଲା ସେଇ ଭାବ, ତୁ ମତେ ଦେଲୁ ମୁରୁଛି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ଆଗୋ ପତ୍ନୀ ଯୋଗୁ ସିନା ପତି ଗୋ, ମାଇ ଗୋ ପର କଲୁ ରସବତୀ। ପର କଲୁ ରସବତୀ। ପଛନ୍ତେ ଜାଣିବୁ ଏଠି ପଡ଼ିବ କେଉଁ ବିପତ୍ତି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ଆଗୋ ଚରୁ ଅନ୍ନରୁ ମୁଁ ଜାତ ଗୋ, ଚକ୍ର ଘୁରୁଛି ସଙ୍ଗାତ। ଚକ୍ର ଘୁରୁଛି ସଙ୍ଗାତ। ଚକ୍ରରେ ଚକ୍ର ଘୁରୁଛି, ପୁରାଣରେ ରହିଅଛି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ମାଇ ଗୋ, କହନ୍ତି କଳା କହ୍ନେଇ ରସ ପଞ୍ଚକ ବୁଝାଇ। ରସ ପଞ୍ଚକ ବୁଝାଇ। ରାଧିକା ହୋଇଲା ବାଇ, ଚିନ୍ତା ଆଉ ନାଇଁ କିଛି। ରାଧିକା ହୋଇଲା ଯଶବତୀ, ଆଗୋ ରଖିଛୁ ଯୌବନ ସଞ୍ଚି। ମାଇ ଗୋ। ବାବୁ ଗୋ। ଇଟା ହେଲା ସେହି ରସ ପଞ୍ଚକ। ପାଞ୍ଚଟା ଅକ୍ଷର। ପଞ୍ଚ ଅକ୍ଷରରେ ପୂରଣ ହେଇଗଲା। ର ରେ ରସବତୀ, ରଖିଛୁ ଯୌବନ ସଞ୍ଚି। ହଁ, ହଁ। ସ ରେ ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲି। ପ ରେ ପତ୍ନୀ ଯୋଗୁ ସିନା ପତି, ତା ବିନା ନାହିଁ ଗତି। ପର କଲୁ ରସବତୀ। ହଁ ସଖା, ଯାହାର ପତି ନାହିଁ ତାର ଗତି ନାହିଁ। ଚ ଅକ୍ଷରେ ଚରୁ ଅର୍ଣ୍ଣରୁ ରାମଚନ୍ଦ୍ର ଜନ୍ମ ଜନ୍ମ ହେଇଥିଲେ। ଏବଂ କ ଅକ୍ଷରରେ କହନ୍ତି କଳା କହ୍ନାଇ, ରସ ପଞ୍ଚକ ବୁଝାଇ। ଆଚ୍ଛା।